መርሐባ ብኩም ሓይሳም ወሓይሳት መተቅብለት ተለቪዝዮን ኤርትርያ፣ እሊ በርናምጅ ቴራብ ቱ። እትሊ ናይ ዮም ምዕል በርናምጅና ሐዲስ ጋሻይ አው ጋሻይት ነጸብጣጥና ማጽኣም ክም ህሌና። ናይ ዮም ምዕል ጋሸይትና ሐተ ምና ዲብ አፍላም ወመሰልሰላት ትግረይት ዶረን ለአጋድያ ለህለያ ሻባት ተ። መርሐባ ብኪ ፍርያል ቦምካኤል፣ ፍርያል ዑቅባይ። ሰልፍ ለነአነብት እባ ሰኣል ህሌት ምን ገብእ፣ ዲብ ከልፍየት ናይኪ ነቅብል፣ ምን ተ ፍርያል? አትወለድኪ፣ ኮሃ ዐቤኪ፣ ዲብ ኒጊስ። ኢንሻአላህ። አወለን እግለ ለወዴኩም እግልዬ ዐዙመት እንዴ ሐምደኩም እግል ሕለፍ ይሐዘኒ ተለቪዝዮን ኤርትርያ ቅስም ትግረይት። አነ ፍርያል ዑቅባይ ገብረእዝጋብሄር እትበህል። ምን አቡዬ ዑቅባይ ገብረእዝጋብሄር ወእምዬ ሰዓድያ ሳልሕ ዲብ ዐረብ ወለድኮ። ወሐረ ክምሰል ኩሎም ውላድ ጅኑድ ሕርየት ከም መጸት አስመረ መጸኮ በለቱ። ናይ ድራሰት ዕምርዬ ከም ተማ ዲብ መድረሰት ስነ ጥበብ አስመረ አንበትኮ። ወካልኣይ ፈስል ድራሰቼ ዲብ መድረሰት አፍዓበት። ሳልሳይ ፈስል ዲብ ባረንቱ ምስለ አቡዬ በህለቱ። ምኑ ራብዓይ ወሓምሳይ አስክ ሳብዓይ ለሀለ ሄኒ ዲብ መድረሰት አፍዓበት ደረስኩ በህለቱ። ወምን ሳምናይ አስክ 11 ዲብ መድረሰት ጻብረ ናቅፋ ደረስኩ። ያ ሰላም ኤሪትርያ፣ እንቲ ብዙሕ ከለልኪ ዲበ በህለት፣ እግል ኩለን መዳይን በጽሐክየን። መዕናሃ ብዙሓት ልቃት ለተአሚረን ከማን ሀለያ እግልኪ በህለት፣ ምስል ብዙሓት ቆምያት ሰበት ደረስኪ። ምህም አርእስና፣ ፍርያል ዲብ ተምሲል ዲብ እሊ ወክድ እሊ ምና ዲብ ብዙሕ ዲባ አስክ አደ ሽቁይ ለሀለ ናይ ትግራይት አፍላም ልግበእ ወመሰልሰላት ብዘሕ ህሌኪ። እንቲ ወተምሲል አው እንቲ ወፈን ከፎ ትራከብኩም? ናፊሐክ እግል። አና ወፈን ዲብ ካልኣይ ፈስል እንተ እደርስ ዲብ አፍዓበት ፍርቀት ናይ ባህሊ ዐለት እግልነ ዲባ መድረሰት እብ እስታዝ ጃዕፈር ሳልሕ ለትትመራሕ ተ። ሐለ ይዐልኮ፣ ዘግል ሐሰ ኢኮን ወመስል ይዐልኮ፣ በስ መጣቃዒት እንደ ገእኮ ሻርክ ለዐልኮ። ምኑ ሐደኩ አዜ 2009 አሕመድ እድሪስ ዓፋ እግል ግንቦት ለትገብእ ድራማ ካትብ ዐለ። ዲባ እግል እሻርክ ሰአሌኒ። አወል አቤኮ ሐረ ላኪን እስከ ደሐን አፎይ እጀርብ። ለንየት እት አካነ ሰበት ዐለት። ለንየቼ እስከ እግል እርኤ ወቅደራቼ እግል እጀርብ እንደ ቤልኮ ዲባ ናይ ወድ ዓፋ አንበትኮ በህለት ቱ። እግል ትመስሊ ትትነየቲ ዐልኪ? ወላ እላ ፍርሰት እላ ሰበት፣ አው እላ በክት እለ ሰበት ረከብኪ ቱ? ምን ጅዋኪ አው ዲብ ከርስና ክል ዶል ቴኒ ለኢነአምሮ፣ ላኪን ብዕዳም እንዴ ረአው ለልአፈጉሩ ቀድረት ህሌት። እግል ትትነየቲ ዐልኪ እግል ትመስሊ? ለንየት ዐለት እግልዬ። ላኪን ለገበይ ልእባ እተታ ተምሲል ለገበያ እምር ይዐልኮኒ። ስድፈት ላኪን ረቢ ልባርኩ አሕመድ ኢስዓፋ እሊ በክት እሊ ፈትሐ እግልዬ በህለት ቱ። ወእብሊ መሰልክያ በህለት ቱ። አስክ እላ ዲብሚ ወዲብሚ ወዲብ እክሊ አፍላም አው መሰልሰላት ሹርክት ህሌኪ። እብ ዓመት ክል ዶል ቴኒ ሄኒ ሚ ቱ ቀደም እለ ሰኣል ለመጽአ፣ ኖስና እግል ንርአይ እንቀድር፣ ብዕዳም እግል ረአውነ ቀድሮ። ማለት ዲብ ከርስና ለሀላ ሕነ ኢነአምሮኒ። አሕመድ ጀረቤኪ፣ ግራሁ ለገበይ እብ ለስለል ከፎ ግስኪ እበ? አክል አፍላም እንዴ ይንበጽሕ። ለእንባተት መንገአት አሕመድ ፈትሐያ እግልዬ፣ ሐቆሃ ወድ አሰናይ ለትከተበት ተ ምስለ እለ ርእስ ለናይ እግል እዘከራ ይቀድርኒ። ዲብ ሲኔማ ሮማ ለሸቄት ድራማ ዐለት እግልና። እባ እንበትኮ ምስል ባህላዊ ጉዳያት በህለት ቱ። ወምኑ ጀውላት እንደ እገይስ እስክ አዜመ ልሳዕት እንባተት ህሌኮ ለበጽሐኳ ደረጀት አለብዬኒ። አክል ዲብ ሸጌክ? ድራማታት ናይ ስቴጅ 20 ክንበጽሕ ገብእ። ዲብ አፍላም ላኪን ሰለስተን ለክልኤ ትረአያ ወለ ሳልሰይት ልሳዕት ገበይ ህሌት በህለት ቱ። ለዲበን ለትረአያ ዶንግ ወሮራ ለልብላ ዲበን ሸቄኮ በህለት ቱ። ወናይ ትግርኛ ሑድ ሑድ ቱ። ዲብ ኪዳን ወምስል ሐጎስ ሲዚኒኖ፣ ለርእስ ለናይ እግል ፍቀዳ ይቀድርኒ። ማመተ ወለ ክንትብል ዲባ ንኢሽ ዶር ዐለ እግልዬ። ኦኬ። አንሳት እብ ዓመት ዲብ ትግራይ ሄኒ ከፎ እንገይስ ህሌነ እግል ቲበል ቀድር። መሰለን እንቲ ሰለስ ምነ ዐባይ አፍላም ናይ ትግራይ ዲበን፣ ክልኤ ምነ ዐባይ አፍላም ናይ ትግራይ፣ ሳልሰይተ እስክ አደ ግምት ትየሌት መንጌልተ፣ ዲበን ሻረኪ። ከፎ እንገይስ ህሌነ ዲብ መሰልሰላት፣ ክም ናይኪ ተጅርበት፣ አው ክም መተቅብለይት ንግእኪ፣ አው ክመ ዲበ ክርሱ እንደ ሸቅየኪ ዶል ትርእዮ። ለአስእለትኩ ሖጨር ሖጨር ኢተቢለ፣ ግን አምሴት እግል ቲጊሲ ኢኮኒኒ። ዲብ መሻረከት አዋልድ አንሳት አስከ እዘ ብዝሐ አለብናኒ። እግልሚ ለበዝሕ ለሸቅያ አዋልድ አንሳት ዲብ ክና አፍላማት ዲብ ደዋይሕ እንደ ፈገርካ ለትወድዩ ለማጸል ህለያ። እትሊ ዲብ አስመረ ለገብእ ለህላ መሻረከት ሻርካ ናይ ህለያኒ። እሊ ሽወያ አሰፍ ሀለ ዲቡ። እግልሚ ብዝሐ አዋልድ አንሳት ለአትሐዝያከ። ለዕምርማ ለወሮት እንደ ወስክ እንደ ገይስ ዲብ ዶር ናይ ሸባብ ሌጠ እንደ ገባይ ክየን ይሸቀ። እተ ናይ እብር ተአተ ውእሊታት እሊ ሰበት ሀላ ሕዴና ናይ አዋልድ አንሳት መረ ሀላ። የምክን ዝሩፍ ገብእ ወዲብ ካሰተን ዲብ ቆምየት ትግራይት ለሳድፈና ህይ ብዙሕ ቱ። ወለት አንሳይት ዲብ ተምሲል ሸቀየት ምን ገብእ ውእሊታት ለልትብል ህላ። እብ ተምሲል እብ ሸቀየካ ኢኮን ለእኩይት ገይስ ወእሊ። ጠቢዐት ተ። አዘ እሊታት መሻክል ሀላ ዲብ አዋልድ አንሳት፣ ዝያድ አዋልድ አንሳት እንደ ፈርያ እግል ልምጻእ ከማን መራጄ ቱ። አዘ ላኪን ሸባህ ለሐይስ እትሊ ናይ ዩቲብ ፕራይቬት ለገብአ ሸቅለ ልሸቀል ህላ፣ ዲቡ ለመጽአ አዋልድ ህለ፣ አፍራድ ልሸቀል ህላ። ሰረን አዘ እግል ፈንተያካ ምና ሻሸት ኖስ ለኢትሐዝየን አዋልድ አንሳት ህለያ። ክል መረት ምስልካ እግል ሻርካ። ሐተ ፍልም ሸቅያ እባህን በዲአ ጌሰት ተህዴት፣ ጌሰት ካርጅያ፣ ገለ መሻክል እብ ዐዳ ሳደፈያ ልብሉከ፣ ሽወያ እለ አሰፍ ወደ ዲብከ። እላ ህለ መሻክል። ልሳዕ እሊ ወያም ይህሌናን፣ አዋልድ አንሳት ልሳዕ ፋርያት ይህለያን። ከማ ለልትሐዘ። እኮ ግን ንባልሑ እንቀድር ክም ተጅርበት ናይኪ መሰለን፣ ሐቴ ክእነ ደግልኪ ለራክባ ግልና ወደ ዓፋ አባነ ግና ሐምዶ፣ ዲብ ርክበተን ቱ ምሽክለት፣ ምሽክለት ናይ ምጅተማዕ ቱ፣ ምሽክለት ናየን ቱ፣ ሚ ቱ ግን ይበለን ቀድር ለአስባብ እንቲ ዝያድ ምስል አዋልድ አንሳት ቅርብኪ ምነን እንቲ፣ ተጅርበት ለናይኪ ወላ ረያማ ይትግባእ እብ ቀፎ። ለበዝሕ አነ እዘ ከማ መስለኒ ዲባ ምጅተማዕ ትልህላ። ወለት አንሳይት ዲብ ፈን እግል ትሽቀ ለለአይዳ ያለቦኒ። እዘ እሊት ለመሻክልነ። ኢኮን አዋልድ አንሳት እግል መስላ ለቀድራ፣ እሊ ቀድራ ኢኮኒኒ። ህለያ ግና ብዙሓት እግል ፍረያ ቀድራ። ወብዙሓት ተን ከማን ህለያ። እንደ ትርኢ ዲብ አፍላማት ተሸቅያ ምስልካ ለአዋልድ ለምስልካ ለህለያስ መራ ተን ለዐጅባካ። ወላ ሰልፈን እንደ ለአነብታ ምስልካ ሰልፍ ለሸቅያ ለህለያ ይመስለካኒ። ከማ በዲር እንደ ማረሰያሁ ከሸቅያሁ ለዐለያተን ለመስላ። ለጀድድ ዲባ ወለት አንሳይት ዲብ ተምሲል ዶል መጽእ። ወትግራይትና ሄኒ አጣዕሚቶታ ኩላ። ኖሳ ለልወቀት መሰዴካ ግትሽቀባ ሐብረስ ኢላ ተትሐዜካኒ። ዲብ ናይ አዋልድ አንሳት ስቀደ እኮ ይሸርሐኪ ለምጅተማዕ፣ ለብልሓም እና ምጅተማዕ አነ እግል ትምጻእ ለአስእላትና ዝያድ ዋድሕ እግል ልግባእ። ምጅተማዕና ምን ፍጥረቱ አዋልድ አንሳት ዲብ ፈን አለ። መሰለን ግንግር ርኤካ ምን ገብእ፣ ዲብ ህዳይ ርኤካ ምን ገብእ፣ ዲብ ደፍን ርኤካ ምን ገብእ፣ ዲብ ሞት በለቱ። አዋልድ አንሳት ጅዙእ ምን ምጅተማዕ ቱ። ሚ ተቅይር ሰበት መጽአቱ አዋልድ አንሳት ብዝሕ እግል ነአፍሬድ ኢቀደርና። የምክን እሊ ናይ ከረ ግንገር ውእሊታት እብ ዓዳት ለጸበጥ ዐላ። ክእነ ዲብ ቴሌቪዝዮናት ፈግር ይዐላኒ፣ አዳም ሙባሽር ሸቀ ይዐላኒ። በስ እበ ከደን ከደና ሰበት ገብእ ዐለ እብል አነ። አዘ ላኪን ወለት ዲብ ሻሸት ግት ትርኤ ከም ሓጀት ክብድት እንደ ገብአት ትትረአዮም ህሌት። እንቲ እንደ ትትረአይ ሙ መታክል ሳደፌክ መሰለን? ሀላ ብዙሕ ለመጸካ ለመታክል። ዲብ ልብሰትካ ቱ፣ ዲበ ትመስሉ ዶር ቱ፣ ዲበ እተ ዶር ሀላ፣ ወእት ሐያትካ ከማን ለመጸካ ሓጃት ሀላ። እንተ ላኪን እሊ ኩሉ መታክል እንተ ሐለፍካ፣ ለንየትካ ሐቆ ህሌት ግት አትካርም ምኑ ከም ይአለብካ። ለንየተን ሐቆተን ግል መስላ፣ ያ ግል ሕለያ፣ ዲብ ፈን ግል ሻርካ ሐቆ ለሐዝያ ገብአያ፣ ምና ንየተን በስ ግል አትካርማ ከም ይአለበን። ቱ ለግል ተሃገል ሐዘ። ዲብ ገለ አፍላም ለልትሀየበኪ ዶር እግልኪ ለሸቃት ወላ እንደ ተዐመጽኪ ለአቴኪ ዲብ? መብዝሑ መረት አወል ለእሸቅዩ ዶር ክም እሊ ናይ ሸር ወገሌቱ። ክም እሲ ሸራሪት እሉ እንደ ወደ ወዶኒ ለሸቂሎ ዶር። ባዕድ መራት ተአብዩ። ክል መረት ሸራር እንደ ገአከ ዶል ሸቄ ለአዳም ምን ከደን ለርእከ ጠቢዐትከ እንደ ወዳ ለነስአ ህላ። ይምክን እንተ ኦሮት መስኪን ገብእ፣ ዕዩን ዶል ወዱከ ዕዩን ለመስሉከ። እዚ ለበዝሕ ሸርቱ ለመጸኒ ለዶር፣ ላኪን ብዙሕ እሊ ይወዴኒ፣ የአብዩኒ፣ ከምሰል ሸቅል ግልየ፣ ከምሰል ዶር እግል አሽቄኒ ቀድር። ሸራር እንደ ገአከ እግል ትሽቀ ቀሊል ቱ። መስኪን እንደ ገአካ ሽቀ፣ ያ ዕዩን እንደ ገአካ ሽቀ እግል ልበሉከ፣ ላኪን መረ ክቡድ ቱ። እዚ እሊ ሽወያ እሊ ገብእ። ዲብ እትመት እግል አቅብል፣ ዲብ ኩለን እትመት ጠመር እንቲ። ወኩለ ለመሻክል ለመጽአ ሄኒ ክል ዶለት ሄኒ እብ ምን ስሙቱ ለመጽአኪ። እብ አማን ጠባዒኪ ቱ ወላ ጠባዒኪ ኢኮኒ? ወላሂ እዚ ሐምድ ራሕ ግዲ ትግባእቼ፣ አነ ጠቢዐቼ ተ ወጠቢዐቼ ኢኮን እግል ኢበል ኢቀድርኒ። ለአዳም ለለአምረከ ምን ፈርደከ ለሐይስ እብል አነ። ሓይሳም ወሓይሳት መጣበለትና ፍርያል ዑቕባይ ምስና ህሌት። ተለፎንና 12 24 54 ክምስሌማ 12 24 74ቱ። ግልጠት ተስእለት ቀድሮ እግለ ልብኩም ተስእለት ግልጥ ሰላት ቀድሮ ግን ኣተላሌቱ እስከ ክሉሳም የለን ሓተ ባጣም የለን። ለአቤክ የዶር ማህላ ዲ ኢለነ ዴንጀረክ መሰለን ምን ሮራ ግላ አንብት ዲብ ሮራ ለዓልክዮ። ዲብ አፍላማት እኮ ድክን ለአቤኩ ዶር ይሃላኒ። ላኪን ዲብ አምዕል ሹሃዳ እንትሳር ለትብል ድራማ ሻቂያ መዓልና ናይ ኡስታዝ አሕመድ ሰዒድ። አስክ እብ ተለፎን እንዳ እተሰለው እንት ግል ወለ ሽሂድ ወሲሽሂድ ክንት ወድ እንደ ቤለው ለሀደደውኒ ዲብ ወቅት ዓላ። ሎም ኢለ አምሩካ በህለቱ ተለፎን ከነ ምን አዳም እንደነስአው፣ ኮሮና ከርዔና እንዲኮን ወአርኤናያ ከሸቀል ክዛቱ ቤለውኒ። እላ በጽሐወቼ ለልአምረካ አዳም ላኪን እንዳ እተሰለ ያኸ ዓለይካ ለሐሰብ ክም ቤለኪ እላ ዓይነት ዶር ይትሽቀይኒ። ዲብ አዳም ለተአቤካ ህላ ልብለካ። አዘ ለዶር ረሃ ሽወያ ትትአሰፍ፣ ላኪን አክል አይ ለዶር ሄ ለበስኩሁ እንደ ቤልካ ሄኒ ለአፈርሐካ እበ እንክር ወሮት። ለዶር ሰኒ ምጽቱ ህሌኮ በህለቱ። ዓደድ ክነ አዳም ሐቆ አቤካ ቤልካ፣ ለዶር ምጽ ህሌካ በህለቱ። እብላ ሄ ትፈርሕ። ላኪን ከም ዶር እንደ ትርእዩ፣ አነ እዘ ከምሰል ፍርያል እንትገሰይኮ ግለ እሲ ዶለር ያ መራ ተትሓርቀኒ፣ ኮፎ ክንት ወድያ ግል እሲ ሽሂድ እብል አነ ከም አዳም። እብ አማን እሊ ሳደፈ ምን ገብእ፣ ያ ረቢ ዲብና ይልክረዩ ትብል። እላ ለበዝሕ በሸርት ለመጸኒ ለዶር፣ እብ ኮፎ ለሐርው ግሊ እዘ አነ ግለ አምር ይቀድርኒ። ለአቤኪ ዶር እላ ሰላት እላ መረ ለአቤኩ ዶር። ለፈቴኪ ዶር ሄና፣ አስክ አዴ አነ አሰናይ ሻቄቱ ጎእኮ፣ አሰናይ ሸቄኩ፣ አሰናይ ብዕድ ይትሀየበ ምዬ ለትቢሉ ዶር መሃል። እላ ዲብ ፍልም ዶንክ ለሸቄኳ፣ ፋርማሲስት እንደ ጎእኮ ለሸቄኳ ዶር፣ እሊ መረ እፈትዩ። አስክ አዘ ምን ትደገም ግል የለ ፍልም ከማን ዝያዶ ሸቄኳ እብል አነ። ግልመ አወላይ ተጅርቤቼ ዲብ ፍልም ህታ ዐለት ወመረ ለእፈትያ ፍልም ህታተ። ግልሚ? አስክ አዘ ለሻቄተን ህሌኮ። ግልሚ? ክልኦ ዶር ነጠብጠ ሸቃ ዐለት ሰሚረ። እብል ፋርማሲታ ወእብል ምስል ዴሽ ለትትዓወን ለዐለት። ወአቡሃ ምስል ደርግ ሸቄ። ወለት መረ ፈዳቢት ዐለት። እሊ ዶር እሊ መረ ፈትየ ዐልኮ። ለአቤኪ ዶር ግል እድገመኪተ፣ በለቼ ለአቤኪ ዶር እብለኪ ዲ ህሌኮ መሰለን፣ እለ ናይ ሸሂድ ዋጅብናቱ። ሙጅተማዕ ከማን ግለ አምሮ ብዲቡ፣ ግለ ተዓለም ምኑ ብዲቡ፣ ግለ ፈም ምኑ ብዲቡ። ክል ዶለቴኒ ዲብ ፍልም ንእንወድዮ፣ ለአክል ሕድ ጠባዒና እንዴ ይገቢእ፣ ለአማነት እግል አብጽሖ ሰበት ጋር፣ ለአቤኪዮ ወእግል ሚቱ። ለአቤኩ ዶር አለቤን እስከዚ። ማለት እብ ዐደድ እላ ክነ አባ ለወዴኮ ዲቡ ዶር የአለቡኒ። ሽወያ ላኪን ለሸረር ዶር በዝሕ እቸ ከም እሲ ሸራሪት ነገእኮ ዶር ሸቂ ለሸረር በስ አብዩ። ባዕድ መራት አትሓልዮም እንደ ትከትቦ ሸር ይትክተቦ ግነ ሽወያ አትሓላይ ለብዲቡ። ወእሊታት እብሎም ላኪን ላላ ደሓን ግሩም እለየክ እሊ ዶር እሊት ለሸቄክ ሐቆ ልብሉካ ሐተ ግልቲ በል ይትቀድርኒ። ለትከተበ ግልከ በስ እሊ ትወደ። ዲባ ናይክ ተጅረበት ግና አብል እለን ኩለን ለግስኬን መዳይን፣ ተለፎን ማጸና ሎ። ሀለው? ሀለው? ተለፎን ማጸላ። ሀለው? ሀለው? ናተላሌ ዲባ ናይክ ተጅርበት እግል ነዓብል። ሀለው። እሊ ኩሉ ለበጽሐክዮ ክም ወለት ምናድል፣ ምን ተጅርበት አክሰቤክ ክል መዳይን እሊ መሰለን አስመራ ግስኪ፣ ባረንቶ፣ ሀለው። አፍዓበት፣ ናቅፋ፣ ምን ተጅርበት ካስበት ምን ፍርያል? ሀለው፣ ተለፎን ብና ናብላት። ሀለው፣ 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 ሀለው። ናብላት ዲባ ለከሰብኪዮ ተጅርበት ግኒ። ዝያድ ተጅርበት ለከሰብኳ ወስነት አዳም ከም በጻሕኮ ዲብ መድረሰት ጸብረ ናቅፋ እንደ ደርስቱ። ዲብ ኩልየት ሰበት ዐላ ምስላ ትፈናተ ቁምያት ትትራከብ፣ ምስላ ትፈናተ አዳም። ዲብ እሊ ሰዓት እሊ ለትፈናተ ጠቢዐት ክትድረስ ለትቀድር ወርሕከ ግትቀይም ዲቡ ለትቀድር ወቅት ማለት። ዲብ እሊ ለከሰብኩ ልብል ወቅት። ሚ ትልእሉ ከሰብከ ዳጊም እግልነ ሚ ማለት መተአማር ምስል አዳም ዲብ ኩልየት እንደ ደርስ ሐያት ተ። ቦርዲን በለት። ቦርዲን፣ አይዋ። ዲብ ቦርዲን እንደ ደርስ ኩለ ሐያትካ ዲባት ልህሌት። ምስለ ትፈናተ ቁምያት ዓዳቶም ተአምር። ህግያሆማ ኩሉ እግል ትጽበጡ ምን ኢትቀድር፣ ሐተ ክልኤ ከሊማት ነስእ ምኖም። ማይ አስቴኒ ገዘ እግል መሰል ምን ሐተ ለወቀት ነሰእካሃ ምን ገብእ፣ አካን ሚያይ ሐዘ ሌኮ ምን ሐተ ሉቀት ነስአ። እሊ ዝያድ መንፈዐት ቡ እብል አነ። እሊ ህዬ ዎሮ ምነ እግል ትክሰቤ ለአቅደሬኪ ቱ። ዲብ ናይ አዋልድ አንሳት ቅድየት ግና አቅበልቱ። እስከ እት መትባጽሕ ህሌኮ እግል አቅብላት እት መተለፎን ብነ። ሀሎ። ሀሎ፣ ሰላም ዐለይኩም መሐመድ ጅምዕ። ዐለይኩም ሰላም። ምን? ሰላም፣ ሰዒድ ብርሃን አነ ምን። አህለን ወሰህለን ሰዒድ። ዮመቴን ጋሼቼ ፍርያል ህሌ። ያ፣ ማሻአላህ ግሩም። አወለን እግለ በርናምጅከ ሰኒ በርናምጅ ወደሌከ እግል ሐምደከ እፈቴ። ሹክረን። እንዴ አስሌኮ፣ ፍርያል ማሻአላህ ተባረከላህ። ምነ ለህለያ ግና አዋልድ አንሳት ሐቴተ፣ ዲብ ሸቆላ ሕስርተ ዲብ መዋዕድ ናይላ ተምሪን ልግባእ፣ ዲብ ወቅት ተስዊር ናያ ሰርጎ ናያ ልባስ ብመጽአከ። ሙምኪን ሸርሐቲ ገለ ዲዛይነር ከማን ናይ ልባስ በለቱ። አይዋ። ብለ መናሰበት ህዬ፣ እንሻአላህ ዲብ ሽቁል ገጽ ቀደም ተምነግላ። ክምሰልሁመ ናይላ ዲዛይን ናይላ ልባስ ምስለ ናይ ተምሲል አው ናይ አፍላም ሰበት ገይስ ህቱመ ክምሰል በርናምጅ ለጠብቀቱ። ትሽገቡ ብለ መናሰበት ግጥፋነ ሐዘብ ሀለቱ። ስዒድ፣ ስውላ ለዐልኮ እላ ናይ አዋልድ አንሳት መሻረከት እት ሐቆ አቴካ ምስልና እግል እሰአለካ ምነ፣ ፍርያል ተሐመ ህሌት። እስከ አዋልድ አንሳት ዲብ አፍላም ናይ ትግረይት ኢፈራኒ፣ ፍንቱይ ህኒ ዲብ እሊ ምግባይ መርከዝ አው ዐሲመት ለእንሸቅዮ። ወዲበ ከደን ለልሸቄመ ሐቆ ሐተ ዶል ሸቀያ፣ ካልእ ወክድ ኢልትረከባኒ፣ አጌሰት ትብል ሀዴት አው ሄም ከፎ እግል ንባልሕ ብዲብነ፣ ካልአይት ናይ ምጅተማዕ ቀድየት ዲበ እግል እሰአለካ። ወላሂ ግሩም እለከ መሐመድ ጅምዕ። ክመ ኢከወይካሁ መሰለን፣ መብዝሑ ዲብ አስመራ ለልትሸገር ሀለ ምን ልብሉ፣ ሐተ ወክድ እግል ሙሰልሰላት ዲብ አቃሊም እንገይስ፣ ዲብ ህዬ እንረክበን ወነሸግየን። አዜ ለመሻክል መ ሀላ፣ ዲበ ናይ ዓያድ፣ ዲብ ናይ መስርያት እንደ ትላከየን ምስል ኢተሽግየን፣ ሽወያ ናይ ለዝሩፍ ናይ ወልድ መናበረት ህሌት፣ ናይ እሊ መሻክል እንዲኮን፣ ንየት ለበአን፣ መቅደረት ለበአን፣ ብዙሓት ሀለያ ዲብ አቃሊም። ሰራሐ። ላኪን እንሻአላህ ህቱ ሙምክን ናይ ባጀት ናይ ዝሩፍ እግል በቀድር እንዲኮን እንሻአላህ እግል ንትዓወቱ። ላኪን ሀለያ በስ ለአሀም ሽርዒቱ ለከስሰ ጀሀት እንደ ጌሰት ያኒ ገለ ዲበ እብል ብለ መናስበት አና። ሹክረን ሰዒድ፣ ሹክረን። መርሐባ አሕመድ። ሰዒድ ለኢተምተምኳ ንቅጠት አምጽአ። ተለፎን ብና ዲዮ። ሀለው። ሀሎ፣ ሀሎ። አህለን ወሰህለን። ምን? أحمد نور، أنا أحمد نور. أحمد نور إدريس، أهلا، كيف حالك؟ أهلا وسهلا، كيف الحال يا؟ እምበል እጃዛትካ አምጻን ንግባእ። لا، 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 ما ፍርያል ህሌት ምስልና፣ ምና ለሸቁ ሀለው ወላ አሽቄካ ኦሮ ዳይረክተር እንታ፣ አሕመድ ኑር እድሪስ ዳይረክተር ናይ ብዙሕ አፍላም ናይ ትግራይት ተክምሰሎም ናይ ስቴጅ ድራማታት ቱ። ፍርያል ክም ሐቲ አንሳይት ፍንቱይ እሊ ሸህር ናይ አዋልድ አንሳት ቱ 8 ማርስ ቅሩብ ህሌና ክባት ረክዝ ዲያሌኮ። ከፎ እግል ትውሰፍ አቃድር። አይዋ፣ አወል፣ ሹክረን፣ እግል እላ እግለ ትወዱ ህሌኩም መባደረት፣ ያኒ፣ እግለ ሸባባትና ለዋዕዲን እሎም ለእለ ቀምጸ ህለው፣ ተምሲል ሰኒ ገይሶ ህለው፣ ክእነ እንደ ህምጸኩም ምስል አዳም እንተ ተአሙሮም ወድው ህሌኩም ጅህድ እግልኩም እግል ሐምድ እፈቴ። ሹክረን፣ ዋጅብና ቱ ሕነ ኡስታዝ። አይዋ፣ ዋጅብ ኩሉ ቱ። ካልኣይት ሚ ትመስለካ፣ ፍርያል ብክሱስ ተሃጌና ምን ገብእ፣ ፍርያል ጠብዓን ምና ሸባባት አዋልድ አንሳት እንደ ሰምደት እግል ረዪም ወቅት እትሊ ፈን አው እትሊ ፈን ናይ ተምሲል ዋስል ህሌት ተ ወእግል ዲብ እላ ዋሰሎተ እግል ረዪም ወቅት ሄቴናይት ክእነ ሸቂሃ፣ ያኒ አነ እግል ሐምደ እፈቴ። እግልሚ መስለካ ብዙሓት አዋልድ አነብታ ወአሕኮሃ ብዙሕ ኢዋስላሁኒ ህታ ወእሙነ ሙሳ ወለንተን እስክ አዜ ዋስለ ህለያ ምን አዋልድ ናይሽ ብዕዳት ርኤካሃ ምን ገብእኒ እንደ አንበተያ ለአስካርመ። ፈክለ አወል ሐቴ እግላ እግል ሐምደ እፈቴ ኩሉ ጅሁዳ ሰበት ማንየት ህሌት እግላ ወእስራር ሀላ እግላ። ከእለ ሐቴታ ካልኣይት እት ፈን ናያ ዲቡ እግል ኡሰፋ ሐዜኮ ምን ገብእኒ ሚ ትመስለካ ምና ህለ ለትበህላተ እትሊ ወቅት እሊ እግል መስለካ እብ ኩሉ፣ እብ ሉቀታ ምን ገብእ፣ እበ ፋሻል ኤክስፕሬሽን ናያ ምን ገብእ፣ ገጻ ምን ገብእ፣ ለትብሉ እብ አፉሃ እብ ገጻ ከማን ትርኢ ያኒ። ሚቱ አዜ እተ ተምሲል ለናያ ታምም ለገብአ እለ ሀለ እግለ ሐቴ ለመባስል ጅስመ ምን ገብእ ርኤካሁ ምን ገብእ ዶራ ለመሰለተ ናይ ጅኑድ ክፎ ክም መሰለተ እንተ ርኤካሃ። አዜ ዲበ ናይ ሸዐብ ከማን ክሁም መስል ህሌት ትርኢ ህሌከ ምን እሊ። አዜ ሚቱ ኦሮ ሙመስል ታምም እብ ኩሉ እብ ጀሰዱ እቡ ነፍዐ ምን ገብእኒ ወእበ ሉቀቱ ትነፍዐ ምን ገብእኒ፣ ያኒ እሱቱ ለእሊ ትወድዩ ከመረ ዋሕድ አነ እግል ሐምደ እፈቴ። ወምን ለዐል ኩሉ ለዲቡ እግል እትሃገ ለሐዘ አነ ሚ ትመስለካ እስክ አዜ እንደ ሰምደት፣ ክእነ እግል ትዋስል ወምን እሊ እግል ትወስክ፣ ያኒ፣ ሀላ እግላ፣ እንዴ እቤ መረ ሐምዳ። ዲብ ሓፍዝ ወወቀት ስዒድ ለሐምዳ ዐለ እንተ ህዬ ሚ ትብል? መሰለን ኦሮ ሙመስል ዎሮ ምነ መቃይስ ናይ ሽቁል፣ ዲብ ወክድካ ምጸት፣ ለተህየበየካ ወራት አምደዮት፣ ሸባብ እግል ለአሙሮ ለብዲቦም ወከእግል ፍርያል ክም መሰል እንደ ነስአና ዶል እንወስፋ ከዋ ትርእያ። ኦኬ፣ ሚ ትመስለካ፣ ኦሮ ሙመስል ዓድ ኦል ሙመስል ንትሃጌ ሕነ ዛቱ ሸባብ ልቦ አለት ማዕዲ ኦሮ ሙመስል ሐቴ ዶር ሐኮ ሀብካሁ ኦል ፖርሽን ናዩ ሐኮ አጥበቅካሁ ክፍሊቱ። ነፈር እሊ ኖሱ ናዩ መዳላይ እግል ሊበ ህለ እግሉ። ህቱ እብ አርብሓቱ ኖሱ ናዩ እግል ልወስድ ዲበ ህለ እግሉ። ለናይከ እንዴ ኢገብእ እንተ ተህይቡ ተሐብረ እንዴ ኢገብእ ህቱ የብኮ እግል ሊበ ህለ እግሉ። ለጠቢዐት እለ እግል ለአምር ህለ እግሉ። ከመዳላይ ምስል ርሑ እግል ሊበ ህለ እግሉ። ቀደማ እንተ ለተህይቡ ተሐብረ ህቱ ኖሱ መዳላይ እንደ ወዳ ወከፎ ክም መስል እንዴ ጃሀዛ ርሑ እግል ልምጸእ ህለ እግሉ። ከእሊ ቀደ ዲብ ፍርያል እግል ልምጸእ ገኦኮ ምን ገብእኒ ምነ ጅማዐት ልእተልፍ እብ ልባስ ምን ገብእ፣ እብ ብዕድ ምን ገብእ፣ እብ ኩሉ ወለ ናይ ሐፊዛ ምን ገብእ፣ ወለ ጀሀዞት ናይ ርሓ እግላ ተምሲለት ወእግል ትመስላ ትምጽእ እንደ ዳሌት መጽአካ። ፍክረት ተህይበካ ከማን ምስለ ለአነ እብሊ አትራዘቆት አው አትባጽዖት እንዴ ገብእ፣ ያኒ፣ ለበዝሐያ ክምሰልሁ ተን ለአዋልድ ምህለያ፣ ማሻአላህ ወተባረከላህ፣ ብእንዴ መስሊን ናይነ ርኤካም ምን ገብእኒ ርሐን እንደ አዳለያ፣ ልባሰን እንደ ሐረያ፣ እለክ እለ ኢደያት ልብላካ፣ ምነ እንተ ሐስብ ለዐልካ ከማን ዋስካ እግልካ ክእሊ ኦሮ ሙመስል እግል ሊደዩ ለልትጠለብ ቱ። ፈዲባ ናይ ፍልም እሊ መጽአካ ምን ገብእኒ፣ ከፍርያል ርኤካ ምን ገብእኒ፣ ምስለ ብዕዳት እንዴ ርእያ፣ ክምሰል እሊ ለገብአ፣ ያኒ፣ ሽውየት ምነ፣ ያኒ፣ ምነ ብዕዳት ዝያደ እሊ ለወድየ ሀለ እግላ እግል ኢበለካ እቀድር፣ ወእግል ትዋስሉ ህዬ እትመኔ። ሽክረን ኡስታዝ መሐመድ ኑር፣ ሰምዐካ ህሌት፣ ሐምዴ ኢተአብዝሖ እግላ፣ አትዐገቦትመ እግል ለህሌ ብድዩ፣ ሽክረን። ስዒድ ለሀራሳያ ንቅጠት ዐለት፣ ክል ዶል ቴኒ፣ ብዕድ ለብካቱ ተጃርብ። መሰለን፣ ካልአይት፣ ዲብ ልባስ ዶል ንትሃጌ። ካሰተን ዲብ እሊ ናይ እዴ ክም ወለት አንሳይት፣ ክል ዶል ቴኒ ብእስኪ ለሐሜኪ ክም ሙበዝረት ዲብ እትመት ለትገብእዮ፣ ዲብ ቤት ለትሸቅዩ ወራት ማ ሀላ? መሰለን ልባስ ሩስ ዐላ፣ ልባስ፣ አዜ ሀለ እግልዬ ክም እኒ ኖሸ ዲዛይን እንደ አፍገርኮ ዲቡ ለአኸይጡ። ለሽልቱት ልባስ ናይ ዓዳት እንዴቱ ከምሰል ዐብደላ ካኒ ወሮጾ መስል፣ ላኪን እብ ናይ ዘበናይ እንደ ወዴኮ ለሸቂኮ አልባሳት ሀለ እግልዬ። አዜ እግሉ እንደ ሀረሳት ለተሃገጽ ጸንሐ ስዒድ። ወእት ልባስ አወል መሻክል ሀለ እግልነ ሕነ። እት መላብስ ምን አካን አካን እንደ ትገይስ ለልባስካ ተአክብ ተስዊር ዶል ትትበህል። እሊታት ሽወያ ሕሉል እግል ውደው እግልና። ወበዕድ መራት ግድ ትትገሙ ከማን ኢተሐዜነ ልባስ ልቡ ሸቀይካ። እላ ትርኤኮ እባ ዜማ ካልእ መረት ገም እባማ ትብል። አዜ ኩሉ ምን ርሕካ ግድ ትውደዩ ይቀድርኒ። 20 ሐለቀት ሐቆ 20 ብላይ ሀምጽ ቤለውካ 20 ብላይ ምን አይ ግድ ታምጽኦቱ። ላዝም ቤት ቤት ተአቴ ወምን ቤት ቤት ተለፎን ብና። ሀሎ። ሀሎ፣ ሰላም ዓለይኩም። ዓለይኩም ሰላም፣ አህለን ወሳህለን። ምን ሊ? زبيد البوني، أستاذ محمد جبل. أهلا، أهلا زبيد، أخبارك؟ أخبار، كيف الحال؟ أهلا وسهلا، من هذا اتصل عليك؟ من عفا، من عفا. هلا، تلفزيون شوية ديرا بالله زبيدي. أيوة، يلا حبيبي. يلا، ፍርያል ህሌት ምስልና። أيوة، ፍርያል፣ አይወ፣ ለሐቴ እግል ሐመደ ፍርያል ሐቴ ምነ አዋልድ አንሳት፣ ያኒ ቀደም ትሄር ልሌተ። ከአብሽር ክፍላ ሐቴ ወል። ካልእ፣ ዲብሊ ከማን ሻርኩ ሌት መሻረከት ዝያድ ምስለ ከማን አዋልድ ግጠት ናይት ህተ ባይና ተብሐት ተገበት ለናብረ ሽዊህ። ከአብሽር ክብል ለግል ፍርያል ወሕና ዘዮም ያኒ ፈርሓኒን ህና ክነ ካልእ ግልከ ኡስታዝ መሐመድ ጅማዕ ክል ዶል ታቀርብ ህሌከ ዝያደት ግልሊ ምህም አዳም፣ ዲብ ተለቪዝዮን መቃበለት ውድያካ ግልከ ነሐምደከን። ሹክረን፣ ሹክረን ኡስታዝ ዝቤዲ። ወሮ ምና መዓልሚና ሰበት እንተ ሕና ክል ዶል ንትሓበን ርኤናከ ምን ገብእ ከዜማ አብሽርካ እግልሎም ጅማዐትሎም ዝያድ እግል ተሳጅዖም ወዲብሊ እንደ አቅራብካ ከማን ምስለ ሙጅተማዕ እግል ተተአምሮም ሕና ንትፋነየከ እንሻአላህ። ሹክረን ኡስታዝ፣ ሹክረን። እንሻአላህ፣ እግል ነአተላልዮ ተሐተ ምዕልማ እኩም እንደ በጽሐና ዲቡ እንደ ትገሴና ምኑ ግኒዳያ፣ ግንጀርብ ቱ እንሻአላህ። ብዝሓም ሀለው ዲብ አስክ አዜ ለኢበጽሐናሆም ሰብ መቅደረት፣ ካሰተን ዲብ ተዕሊም ለሀለው፣ ዲብ ብዕድ መአሰሳት ለሀለው፣ እንሻአላህ እግል ነአተላልዮ ቱ። ሽኩረን ኡስታዝ ዝቤዲ ምን ናቕፋ። ኢንሻአላህ፣ ወእግል ፍርያል ሰላም ባላ ገናታ ባዳም ወይደ ልትወደ ኢለ ያለ። ሰማዕካ ለተባለ። ዲብ እለ ናይ ልባስ ትትሃገይ ጸንሐኪ። ተለፎን። ሀሎ። ሀሎ፣ ሰላም ዓለይኩም። ዓለይኩም ሰላም፣ ኣህለን። ምን? ዑስማን ማሕሙድ ምን ፎርቶ ሳዋ። ኣህለን፣ ምን ኣያ? ምን ፎርቶ ሳዋ። ኣህለን ፎርቶ ሳዋ፣ ዑስማን፣ ተፈደል። ኣህለን ወሰህለን። ኣወል ሰልፍ፣ ሰናይ ዲብ እለ ደረጀት ለአብጽሐክ እግል ይበለክ ቀድር እግል ፍርያል። ኦኬ። ምነ እንዴ በገስኮ እግል ይበል ሐዜ፣ እሊ ጻብጠት ህሌኪ በርናምጅ አውመ ናይ አዋልድ አንሳት እግላ በርናምጅ ጻብጠት ህሌኪ እግል አዋልድ አንሳት እተ ዐቤት ደረጀት እግል ታብጽሐን ሰልፍ አወል ሽቅል ናይ ቤት ቲ ትበል እግል። ሰማዕካ አለ፣ ዋስል። አይወ። ምነ እንዴ በገስኮ እግል ይበል ሐዜ፣ ባባ እንዲ ብልት ወዲን እሌ፣ ወትል ደረጀት ልባጽሐት እሌ፣ እግል አዋልድ አንሳት ርእስ ቀደም ለእብሉ ሰበት ገብአ፣ እግል ሐምደ ፈት። እዚ እበል ሀለ እግልኩም እንትመ ከረሕመ ጅምዕ። እሊ ትብል ሌከ ኩሉ እንሰምዕ ሌና ወደረጃታመ ዲብነ ናይ ፍልም እለ ዲብ ደክቶረት እነ ገብአት ምጥስ ትትዋስል ዐለት ዲብ ርኢናሃ። እባባን ተትሐመድ ሊሀቱ እግል ይበለከ ቀድር ባጽሐት እግል ስብያ። ኢንሻአላህ እግል ኒበላቱ አዋልድ አንሳት ናይ ፎርቶ ሳባ ዲብ ፍልም እግል ልሻርካ እግል ተአትናይቲ ፎርቶ ሳባ እንዴ ትገብእ እግል ኩሉ ኤሪትርያ ልትላከው ህዬ ልትወሰው ክለው በለቱ። ዲብ ፍልም ሐመኖ ለሀራሰ አርእስ ዐለ አባ እግል እሰአለከ፣ ሐተ ናይ ልባስ ይአክለስናሃኒ፣ እሊ ናይ ልባስ ለብኩም ቲ መሻክል ዲብ ተትገዐልኪ፣ ሙምክን ምነ ዎሮ መሓግዝ ለገብእ እቲ፣ ካሰተን ዲብ አዋልድ አንሳት ህዬ፣ ሐተ ልባስ ብዛሕ ቆሻቄ ከንባይ ትትነያታል፣ ሐል እግል ልግባእ እግሉ ክም ንቅጠት ህርስት አሌኪ። ዲብ ሐፊዝ ናይ ፍልም ዲብ ወክድ እንቲ ቤትኪ ጅናክ እንዳ ሐደግኪ ዲብ ረይም ምን ስሙ ሚ መታክል ሳድፈን አዋልድ አንሳት ክእኒ ዲበን ላሻቅያ? መሰለን ግራካ ምን ጻበጥ ግልካ፣ ግራካ ምን ባጠር ግልካ እንተ ዲብ ፍልም እግል ትዕቤ አው እግል ቀደም ቲጊስ እንደ ትብል። አወል ለንየት ህሌት ምን ገብእ ለካርዐካ አለቦኒ። ለምህመት ሓጀት ለንየት ተህሌ። እብ ግራካ ቤትካ ለጸብጥ እግልካ ላዝም ለትሐዜካ ቱ። አነ አልሐምዱሊላህ መሓግዝ አለቤኒ ሕቼ ህሌት እግልዬ ምን አሸ ዲብ ቤት ምስሌ። ህታተ ለሳዕደኒ ሰፈርያት ምን መጽእ ወለት እሊ ተማሪን ግንፍ ገርዶል እምብል ተአምዕል ተስዊር ሀላ እግልዬ ህታተ ለሳዕደኒ። እስከ እዘ በህለቱ ምን ምየ ፍንቲት ኢኮኒኒ። ወብለ መናሰበት እግል ሐምድ እፈቴ። ዲብ አይ ሓጀት ልባስ እግል እልበስ ዶል እብል እለ ክነውደ እለ ምስል እለ ልቤሳ። ወእለ ቤት ተሳኒን ህታተ እንዴ ሐምዳ እግል ሐልፍ ይሐዜኒ። ወእብ ኩሉ ዐድ ደሐን አና ምን አውቤ እንደ አንበትከ እስክ እሜ ኩሎም ቶም ለታብዑኒ ወአብሽርክ ለልብሉኒ። መታክል ዲብ ዐድ ለሳድፈኒ አለቡኒ። ወብሊ እንቲ ምነ ምን ስምቲ ዲብ ቅድየት ናይ ሐፊዝ ዶል እመጽእ ዲብ ዎሮ ፍልም እግል ትመስል ገአካ ምን ገብእ እግል ትምሰሎ ብዲብካ እግል ልምሰለካ አለቡ በለት። እግል ከፎ እንቲ መሰለን እንደ ሸምደድከ አው እንደ ሐፈዝኪ አው እንደ ዐረድኪ ትመጽኢ ወለ ዲብ ናይኪ ሉቀት ዲብ ናይኪ ሸክል ዲብ ናይኪ ፍክር እንደ በደልኪዮ ትትአቲ? አወል ለፍክረት ናይላ ለተህየቤኒ ሽቅል መ ክምሰል ልብል ህለ እግሉ እቀርእ። ለፍክረት ሐቆ ነሰእኮ፣ ሐተ ምነ እነስአ ወሐተ ምናየ ሓብረ። እብ ሕበር እንዶ ዴኮት እሸቄ። እበ ክቱብ ሌጠ ግትጸበጥ ኢትቀድርኒ። ግልሚ እበ ክቱብ ሐቆ ጸበጥከ ህግየ ናሽፍ ግል ልግበእ ቱ። ናይካ ጣዕሚቶታት ክትውደ ዲቡ ብከ። እዘ እንደ ተሓብርቱ ለትገይስ፣ እቶመ ካፍ ሕርየት ሃይባም ናቶም። ለክቱብ እንቱም ለልእከት ምን ልብል ህላ ረአዉ፣ ሐረ እብ ናይኩም ጊሶ። ሰበት ልብሉካ ኢትትአሰርኒ እንደ ትሸቀ ዲባ ድራማ ልግበእ ወላ ዲባ ፍልም። ተለፎን ብና። ሀሎ። ሀሎ፣ መርሐባ። አህለን ወሰህለን። ምን? ሰላም፣ እድሪስ ማሕጁብ ብበርከ ምን አቆርበት። ማሕጁብ? እድሪስ ማሕጁብ፣ አይዋ። ሀለ እድሪስ ማሕጁብ፣ ፈደል። ፍርያል አሌት ምስና ናይ ዮም ምዕል ጋሽትነ። ለመን ለመስለካ ኡስታዝ? ኩለ ወቅት አነ ፍርያል አደ ኩለ ወቅት ሙምክን ሐመድና ሐመድና ምን ገብእ ክቡት። አደ ዲብል ናይነ ናይ ትግራይ ጋር ሐከ ምን ገብእ ሙሽ አዋልድ ሌጠ ወለው ውላድ። ለትትሀየቦም ክም ሂብተ ከክም ጥርተ ከክም ዲቦም ሐፍለት ኢኮ። እንደ ቆሮ ምን ዲብ ሐፋነት ናይ እንትል ቀጢብ ልግበእ፣ ዲብ ፈርሐት ልግበእ፣ ለሽዑር ናዮም ብሩድ ትርእዩ። እለ ወለት ለክፍል ቲ ተለፍርያል ፍንቲ። አነ ገር ሐምታ ለሐደ እንደ ትመስል ለዲበ ትመስል ለህሌት ኩሉ ለናያ ለሸክስያተ ማሻአላ ሰኒ ትመጽእ። ሰበብ እሊ እላ ተማ ሐደ ምናነ ሐተ እግል ተሓልፋ እላ ለህሌት እብሉ። ረአይ ዲባ ሀላ ሙምክን ዲብ ናይ ድሩስ ልግባእ ወዲብ ገሌ ልግባእ ክምላ ደለ ወዴኩሙ ዲብ ተዕቢኣት ወገሌ እግል ተሀላ እግልናባ። ካልኣይት ምን ሰምሕ እግልያ ተ ሙምክን ለፍርያል ሚ ተ እግል አምረ ሐዜኩ ለማዕነቱ ማለሽ። እግል ንሳላ ተ፣ ብብሰት እግል ንሳላ እንቲ ኩለን አስእላትካ። ሹክረን ዑስማን ማዩብ ምን አቁርደት ሹክረን። ዲባ ንቅጠት ናይላ ምን ስሙ እግል ነአቅብል ዲባ ለልትሀየበከ ዶር ከፎ ትወድየ በለት። ሕርየት ሃይባ ምናቶም እንደ ትብል ጸንሐኪኒ። ዲብ ብዙሕ ህሩሳ ጸንሐ ዑስማን ምን አቁርደት። ለበዝሐው ቀሮ ወረቀት ጣብጣም እግል ህለው ወለ ምን እስክ ትብል ዲብ እንቲ ከፎ እንቲ ዲብ እላ ደ ነአማን ግን። አዘ ሀላ ባዕድ መራት እንተ ተሐፍዝ ማ ትመጽእ። ወላ ሑድ ማ ትብል ያ ገለት ትሰሓብ ብዕድ አሽቃላት ትጸንሕ እግልካ። እስከ ሽወያ ቅርአ ትብል። አዘ ልሕፍዝ ሓፍዝ እንዴ ህሌኮ እንደ ትብል ዲብ ምግብ ትፈንጠር ምንካ ትቀድር የምክን። እብ ሰዳየት እንደ ቀርኦ እግልካቶም፣ ሐት ሐተ እንደ ለክፎ ዲብካ ትሸቀ እንተ። ላኪን እግልካ ሰንስ እንደ ሀቤካ ግትሽቀ ይትቀድርኒ። ትጸበጥ። እግሎም ተእተንሰ ለሐረከት ግትውደዩ ለትሐዘእ ዘይ የምክን ሸርህ ገብአ ምን ገብእ ያ አትሓላይ ገብአ ምን ገብእ ብዳማይ ለገጽካ እግሉ እብ ትትሃገ ለእዝን ተእተንሰ ወናሽፍ እንተ ትትሃገዩ። እለ እዘን እንደ ሐፈዝካ ምን ተእትል ሐይስ እብል አነ። ኩል ዶለቴን ኢሉ ለዐባ መሻክል ናይ ዲብ ብዙሕ አፍላምና ንርእዮቱ እብሊ ሸክልካ ዲባ ሽቁል ይትአትዮነ ዑስማን ህሩሳ ጸንሐ። ናይ ቃጽብ ቃጽብ ይገብእ፣ ናይ ፈርሐት ናይ ፈርሐት ይገብእ፣ ናይ ሐዘን ናይ ሐዘን ይገብእ በለት። ለወክድማ እንደ ገይስ መጽአላ እደንጎባ ዲብ አፍላም ናይ ትግራይት ፍርያል ራስ ቀደም ግልት ይበል ምትወደ ህሌት አው ምግል ትቅደምቱ አው ምራዳ ወንያተ ሚቱ። ካሊእ ናይ ብዕዳም ለትርእዮ አፍላም ብክ በለት። እሊ ሸክል እግል ትጽበጥ መሰለን ለንትዐለም ምኑ ዮመቴኒ ብዙሕ ቀነዋት ሀላ፣ ብዙሕ ምን ስሙ ሀላ፣ ብዙሕ ለልትከተብ ሀላ፣ ምትወደ ፍርያል። ወላሂ እስከ እዘ ዲብ እምባተት ትልህሌኮ ወድራሰት ለነሰእኮ ይህሌትነ እስከ እዘ እብ ተጃርብ ትልእገይስ ህሌኮ። ዝያድ እንደ ደረስኮ ዲብ መጃል ናይ ፈን ረቢ ዕምር ዓፍየት ሀቤኒ ምን ገብእ ዝያድ ግል እሽቀ ሐዘ ድራሰት እንደ ሓበርኮ ዲቡ በህለቱ። ወዲብ አፍላማት ደሐን አነ ብዙሕ መታብዐት ይወዴኒ። ምስል እሊ እንዳ ጻበጥኩስ ክትሃገ ይቀድርኒ። ብዙሕ ለእታብዖ አፍላማት አለብየኒ። እደንጎባ ለና አዋልድ አንሳት ዲብ እግል አበልቱ፣ አዋልድ አንሳት ዲብ ምጅተማዕና ከም ዶር ናይ ሰር ናይ ምጅተማዕ ክምሰልተን እንደ አመረያ፣ ክሱሰን ዲብ ለአዋልድ እጨቀጥ ለህሌኮ እሊ ሸህር ናይ ክንቱ 8 ማርስ ቀረብ ሰበት ህሌነ ውቡቱ ክም ጋሸይት ከማን ለዝያድ ሐሬና ክካ መጸና። ክም ምጅተማዕ ዶርና ግኒደ ሚቱ፣ ክም መዳርስ ዶሮም ግሊደዎም ምግሊደው ብዲቦም፣ እብ ዓመት ናይ ፈን ሽኡን ጻበጥ ለህላ ጅሀት ህዬ ሚ እግል ቲዴ ብድያ ትብሊ? አዘ እትሊ ናይ አዋልድ አንሳት መሻክል ሰዒድ ከማ ሻርሑ ለዐላ ፋይናንስ መሻክል ህለ። ሐተ ወለት አንሳይት ምን ዎሮት አቅሊም እንደ ሀምጸካህ ዲብ አስመራ ሐቆ ሰከን ይጸበጥ እግላ ገአካ፣ መዐሸታ ሐቆ ይጸበጥ እግላ ገአካ፣ ሰር ልትገሰ እግልካ ይትቀድርኒ። ለዐባ መሻክል የምክን እሊቱ እግል ኢበል እቀድር። ወለ ለህለያ ከማን ጭቁጣት ናይ ምጅተማዕ ተን ለበድያ ምኒና ህለያ። ለንየተን ስ እግል ለአምር እግለን ለምጅተማዕ እንደ ፈሀመየን ለንየተን እግል ለአምር እግሉ። ለንሐምድ ዲቡ ወቀት ለሀምጽ እግልና አዋልድ አንሳት በዝሐያ ወዲብ ፈን ሻረከያ እግል ኒበል። ለንሐምድ ዲቡ ወቀት ልምጻና። ዶር ናይ መዳርስ? ለበዝሕ ለፈን እኮ እንደ ተአነብቱ ዲብ መዳርስ ለአነብት። ለንየትካ ለናይላ ፈን ዲብ መድረሰት ተአነብታ። ሰሩ ሔልያይ እንዴ ትፈግር ወሰሩ መመስል እንዴቱ ወሰሩ ርያዲ እንዴ ትፈግር። ዲብ መዳርስ ዝያድ ከማን ለአዋልድ ዲቡ እግል ልፍረያ ቀድራ። ወብሸባባት ማሕበር ወጠን ሸባባት መዳርስ። አይዋ። እሎማ እግል ለአፍሩ ህሌት እግሎም አዋልድ አንሳት። ለመጅተማዕናስ እግል ነአፍህሙ ብእና። ፈን ከም ሓጀት እኪት እግል ልትነሰእ አለቡኒ። ሸቅል ቱ ክም አይ ሸቅል እግል ትሽቀዩ ለትቀድር። ከም ሓጀት ስርዐት እግል ንውደዮ አለብናኒ። ምጅተማዕና ላኪን ከም ሓጀት ስርዐት ሐቆ ዲብ ፈን ሸቀይት እላ ምግድ ትንፋዕ ትፈጅር ልብለካ። እለ ሀላ መሻክል። እት ፈን ሐቆ ትረኤካስ ጣላቅከ ባለት ለመስሉ ለሀላ። ክምሰሉ ባለት ኢኮን ላኪን አይ እንሳን እሕትራሙ እንደ ጸብጠ ዲብ ፈን እግል ልሽቀ ቀድር። እለ እግል ኢበል ሐዘ እግል መጅተማዕ ባለቱ ንየት ናይ አዋልድ አንሳት እግል ልክርዕወን ከም ኢአለቦም። ለንየተን ህለስ ሐቆ ተምሲል ገብአ እግል ልመስላ። ዲብ አይ ሓጀት ለሐዛያስ እግል አሻሩከን ከም ቦም። እብለ እግል እትፋነ ሐዘ። ፍርያል ሚ ተ ቤላ ከስእሌኪ፣ ተለፎንኪ እግል ነሀቦ እግል ነአስእሎ ቱ፣ ተርጀማታ እግል ልሰአል። ሹክረን፣ ወክድኪ ምኑ እንዴ ከፈልኪ፣ እግል ዮም ናይ ዮም ምዕል በርናምጅና እግል ተግምሊ ምጸትኪ፣ ብዳየት ህሌኪ፣ ራስ ቀደም እግል ተእሲሪ፣ እት ለዐቤት ወለትወቀለት ደረጀት እግል ትብጽሒ፣ ንየት ወምራድ ኩሉ ክምሰልቱ ምን ለትፈናተው ሰምዐክዮ፣ መስኡልየት እርፍዓም ክለው። ሹክረን፣ ፍርያል ዑቅባይ፣ እበ እግለ ወዴክ መቃብለት እግል ሐምድኪ እፈቴ። ሓይሳም ወሓይሳት መጣብላትና ምስል ሙመስለት ፍርያል ዑቅባይ ለወዴናሃ መቃብለት ዲብ ለታመት ህሌት። ለትመጽእ ሳምን አስክ ብዕድ ጋሻይ ንትራከብ። ሰላመት ንትርኤ።